ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଦେଖୁନ୍, ଇଟା ଭେଣ୍ଡି ଚାଷର ଯେନ୍ଟା କି ଫଲାଫଲ, ମେହନତ କଲେ ସବୁ ମିଲସି। ମାନେ ଇ ଜାଗାରେ ଭେଣ୍ଡି ଚାଷ ଗୁଟେ ପରିଶ୍ରମ, ଯେ ଜାନିଛେ ତାର୍ ଲାଗି କିଛି ନୁହେଁ। ଇଟା ଚାଷ ହେଇଛେ ଭେଜରାପାଲି, ଆମର୍ ଚେପଟି ପୁଲିଆ ପାଖେ ଅଛେ, ରେମେଡ଼ ଛକର ରାଇଟ୍ ସାଇଡ୍ ଗାଁ ଭିତରେ ଅଛେ। ଦେଖୁନ୍, ଭେଣ୍ଡି କେତେ ବଢ଼ିଆ, 2 ଦିନେ ନା ହେଲେ ଗଲେ 70-80 କେଜି ବାହାରୁଛେ ଇଟା। ତାର୍ ସାଙ୍ଗେ ସାଙ୍ଗେ ସାଇଡ୍‌ରେ ଝୁନଗା ଗୁଲେ ଚାଷ କରାହେଇଛେ। ଆଉ ଇ ସବୁ ଜିନିଷ୍ ଯେନ୍ଟା କି ବିନା ସାର୍ ଦେଲାଟା, ଆଉ ଗାଁ ଗହଲିରେ ବହୁତ ସୁନ୍ଦର ହିସାବରେ ଚାଷ ହେଇଛେ। ଆଉ ତାକର୍ ଘରୁ ଯଦି ରେଟ୍ ନେବେ କିଣିକରି ନିଜର୍ ଖାଏବାର୍ ଲାଗି, ତାହେଲେ ବହୁତ କମ୍ ଦାମରେ ଆପଣମାନଙ୍କୁ ମିଳିଯିବା। ଆଉ ଦେଖୁନ୍, ବହୁତ ସୁନ୍ଦର ହିସାବେ ବନେ ଜାଗା ଟିକେ ଜଗା ହେଇଛେ। ମାଇ, ଇଆଡ଼େ ଟିକେ ଦେଖ, ଭିଡିଓ ବନଉଛେଁ। ଇଟା ମୋର୍ ମାଇ ଘରେ। ବାହାରବ ଯେ ଭେଣ୍ଡି ଚାଷ, କେତେ ଝୁନଗା ଝୁନଗି। ଆଉ ଏଟା ଦେଖୁନ୍, ସାଇଡ୍ ସାଇଡ୍‌ରେ ଝୁନଗା ଗୁଲେ ଦିଆ ହେଇଛେ। ଆଉ ଝୁନଗା ଆପଣ ରନ୍ଧା ବଢ଼ା ନେ ବିନା, ଗୁଟେ ନିଲିଆ ଟାଇପର ଗୁଲେ ଗୁଟେ ଝୁନଗା ଅଛେ। ଆଉ ଏଥିର୍ ମେନ୍ ମାଲିକ୍ ହଉଛନ୍ ଇଟା। ନିଜେ ପରିଶ୍ରମ କରି କରି ସବୁ କରିଛନ୍, ଧାନ ଚାଷ ଗୁଲେ କରିଛନ୍। ଦେଖୁନ୍, ପୁରା ଜବରଦସ୍ତ ଚାଷ ହେଇଛେ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଚ୍ୟାନେଲ୍।